Namodada, Bhagavado, Arahato, Dhamma, Sambuddhassa. Tamanda Sakawale do Adrage Sandu Devada Tadama Muni Rasa Sandu Nandu Daga Mapada Dhamma Dawana Kalo Yambadana Dhamma Dawana Kalo Yambadana Dhamma Dawana Kalo Yambadana Namo Dada Bhagawa Dora Do Dhamma Sambu Dada Namo Dada Bhagawa Dora Do Dhamma Sambu Dada Namo Dada Bhagawa Dora Do Dhamma Sambu Dada ဒီကနေ့ညစွာဖရာရတရားဦးဓမ္မစကြာကိုယူဆောဥဇောပါမယ်ဓမ္မစကြာဟာသာသနာတော်ထဲမှာတရားဦးဖြစ်တယ်ဒီဓမ္မစကြာတရားဒေသနာတော်ကိုနာကြားရတဲ့အတွက်ကုတင်ညဝဘပတိယ အတ္တိမဟာနာလို့ခေါ်တယ်။ဘယ်စဝကီမာဟုတို့ဟာဗုဒ္ဓမြတ်စွာသာသနာတော်ထဲမှာတန်ခရရနာအဖြစ်ပေါ်ထွန်းတော်မူခဲ့တယ်။ဆရာဝလာပေါင်းတိုက်တောင်းကခါညာရောက်လာနတ်ပြမတို့ဟာလည်းပဲဣတမစကြာတရားကိုနာကြားရတဲ့အတွက်အရိယာတွေဖြစ်ကုန်ကြတာ ยีลุมะไนล่องออกมาเว้ยธรรมสัจจะอาเมตัญชิบะอจิณลันเตยะဆိုတော့ทีละตมะดิปัญญาเนี่ยตีสอดถ่าดาဖြစ်တယ်ญาติญกรณญาติปรินิพพานสังฆานิทุปัตตะประไปกุเจตตุปัตตะมาพยาตานาတော်ญาติมาได้เจนชิบะ ဤရသမာတိပညာဖြင့်စဉ်အဖြစ်မြတ်တရားရှိနေတဲ့မြတ်ကာလပတ်လုံးအဲ့တော့ခါမယဟန္တာပုဂ္ဂိုလ်စိတ်သုံးမယ်ဆိုတာမရှိဘူးယဟန္တာပုဂ္ဂိုလ်အမြဲတမ်းဖြစ်ပေါ်နေမှာပဲအကျင့်မြတ်တရားကသိကောင်းတာဘူးဤရသောမင်းကြာကျေရှိတယ်ဒါကြောင့်မို့လို့ဓမ္မစကြာဒေသနာတော်မြတ်မှာနိုင်ငံရှိပါခြင်းမြတ်တရားကိုသစ္စာ၄ပါးဖြင့် ထင်ကိုပြီးတော့ဘုရားရှင်ကိုရောင်းရကြီးဟာအပေါ်လုံးမရှိတိကျတဲ့တရားဒေသနာတော်မြတ်ကိုဟောကြားတော်မူတာဖြစ်လို့ဒီဓမ္မစကြာကိုကျင့်သုံးတဲ့ပုဂ္ဂိုလ်မှန်သမျှတွေဟာဓမ္မစကြာရဲ့သဘောတရားဝန်းနာလေးအောင်လေ့လာပြီးတော့ကျင့်သုံးတဲ့ပုဂ္ဂိုလ်တွေမှန်သမျှတွေဟာအိဗံကိုရောက်ရှိရရှိရမှာအမှန်ဖြစ်ပါတယ် ဒီတော့ဒီဓမ္မစက္ကပဝတ္တနသုတ်တံပါဠိတော်ကိုပြောဆိုရရအောင်ဘေကုဏံဘေဇဝေကေနဣတိပဒနာနာမကိမိဂရာယေဓမ္မဝရဏံတံနိဗ္ဗာနပါပကံသဟံပတိနာမကေနာမဗ္ဗမေနယသိတောသရုတိဇံဘဂဝန္တောလောကနာတောအေတိနန္ဒီတံသဗ္ဗတေဝိသဗ္ဗသံပါတိတာ ဘာလောကဟိတတာယဓမ္မစက္ကပနာမဟေအေဝမေသူတ္တံကံသမယံဘဂဝါအာရဏတိယံဝိဟရတိဣတိပဒနေမိဂတာယသတ္တရာကောဘဂဝါပြစ္စဝဂိယေဘေကဝါမန္တိတိဒွေမေဘေကဝေအန္တာပပ္ပစီတေနနတ္တဝိတ္တပါရမေတွေယောဇာယံကာမေတုကာမတုကာလိကာနုယောကောဤနောကံဘောဘောတုဇနိကောနရိယောနတ္တသာယတော ယောဇာယံအတ္တကိလေဝတ္တံဥယောကောဒုက္ခအနရိယောနတ္ထံတောဣတေကောဘေကောဝန္တေနုပက္ခမမေစိနောပရိပရံတတ္ထကရဏပိဏ္ဍောဒဇေကုကရဏိယန္နကရဏိဥပသမယပညာယသံဘောဓာယနိဗ္ဗာနယသံဝတ္တိတဓမ္မသသာဘေကဝေမေစိမပရိပရံတတ္ထကရဏပိဏ္ဍောဒဇေကုကရဏိယန္နကရဏိဥပသမယပညာယသံဘောဓာယနိဗ္ဗာနယသံဝတ္တိ အယံမောဟရိယဒေဝမေဘောတရားတိတံသမာဓိဋ္ဌိသမာသင်္ကပ္ပောသမာဝါစာသမာကမ္မန္တောသမာအာဇီဝသမာဝါယမောသမာသတိသမာသမာဓိအယံကောတာဘိကဝေမေစီမံပြိပဒါတရာကရေနာပိသံဗုဒ္ဓါသက္ကုကရဏိ
ညာနာကရဏီဥပါဒမယဗိညာယသမ္မောတာယအေဗံညာနာဝတ္တိဣဒံဘောမနာဘေကဝေဒုက္ခရိယသစ္စာဇာတိပိဒုက္ခဇရပိဒုက္ခဇာတိပိဒုက္ခမရဏံပိဒုက္ခအဘိသံယောဂောဒုက္ခပိဝိပယောဂောဒုက္ခယံပိစ္ဆာနလဘတိတံပိဒုက္ခသံဝေတိပိစ္ဆပါဒနံခန္ဓာဒုက္ခဣဒံဘောမနာဘေကဝေဒုက္ခသမုဒယရိယသစ္စာယာယတနာဘောနောဘေကန္တံဒိရာဂသတ္တရာတ္တရာတ္တရာပိဒာတိနေတေယတိတံကာမတဏဘဝတဏဝိဘဝတဏဣဒံဩဘာနာဘိက္ခေဒုက္ခနိရောဓံရိယသစ္စာယောတတယေဝါဒနာယအတ္တတဝိရကံနိရောဓောသာဂောပရိနိတဂောမုဋ္ဌိအနာလယောဣဒံဩဘာနာဘိက္ခေဒုက္ခနိရောဓဂမိနိပိဒါရိယသစ္စာယမေဝါရိယအတ္တိကောမေဘောအယတိတံသမ္မာဒိဋ္ဌိသမ္မာသင်္ကပ္ပသမ္မာဝါစာသမ္မာကမ္မန္တောသမ္မာအာဇီဝောသမ္မာဝါယမောသမ္မာသတိသမ္မာသမာဓိဣဒံဒုက္ခရိယသစ္စာတိဝေဘေကဝေပုဗ္ဗေအနာနုကုတေလူတမေလူဇေဘောဥဒ္ဓပါရိညာနဥဒ္ဓပါရိညာဥဒ္ဓပါရိဝိဇာဥဒ္ဓပါရိအာလောကဥဒ္ဓပါရိဒံဘောမိဒံဒုက္ခရိယသစ္စံပရိညေယံတိဝေဘေကဝေပုဗ္ဗေအနာနုကုတေလူတမေလူသဗ္ဗဥဒ္ဓပါရိညာဏဥဒ္ဓပါရိပညာဥဒ္ဓပါရိဝိဇ္ဇာဥဒ္ဓပါရိအာလောကဥဒ္ဓပါရိတံခောပဏိတဒုက္ခရိယသစ္စံပရိညာတံတိမေဘိက္ခဝေဘုဗ္ဗေနတုတုတေတုဓမ္မေသစ္စံဥဒ္ဓပါရိညာဏဥဒ္ဓပါရိပညာဥဒ္ဓပါရိဝိဇ္ဇာဥဒ္ဓပါရိအာလောကဥဒ္ဓပါရိဣဒံဒုက္ခသမုဒယရိယသစ္စံတိမေဘိက္ခဝေဘုဗ္ဗေနတုတုတေတုဓမ္မေတုသက္ကုံဥဒ္ဓပါတိညာဏဥဒ္ဓပါတိပညာဥဒ္ဓပါတိဝိဇ္ဇာဥဒ္ဓပါတိအာရောဘဥဒ္ဓပါတိတံခောပဏိတဒုက္ခသမုဒယရိယသစ္စံပါဒပါတိမေဘိက္ခဝေဘုဗ္ဗေနတုတုတေတုဓမ္မေသက္ကုံဥဒ္ဓပါတိညာဏဥဒ္ဓပါတိပညာဥဒ္ဓပါတိဝိဇ္ဇာဥဒ္ဓပါတိအာရောဘဥဒ္ဓပါတိတံခောပဏိတဒုက္ခသမုဒယရိယသစ္စံပါဒပါတိမေဘိက္ခဝေဘုဗ္ဗေနတုတုတေတုဓမ္မေသုတံဘောပဏိတံဒုက္ခသမုဒယရိယသစ္စာပိဏ္ဍိမေဘိက္ခဝေပုဗ္ဗေနံနုကုတေသုတံမေသုဇောဥဒ္ဓပါရိညာဏဥဒ္ဓပါရိပညာဥဒ္ဓပါရိဝိဇာဥဒ္ဓပါရိအာလောကဥဒ္ဓပါရိဣဒံဒုက္ခနိရောဓံရိယသစ္စာတိမေဘိက္ခဝေပုဗ္ဗေနံနုကုတေသုတံမေသုဇေကုံဒ္ဓပါရိညာဏဥဒ္ဓပါရိပညာဥဒ္ဓပါရိဝိဇာဥဒ္ဓပါရိအာလောကဥဒ္ဓပါရိတံဘောပဏိတဒုက္ခနိရောဓံရိယသစ္စာသစ္စိကာတပါဠိမေဘိက္ခဝေပုဗ္ဗေနတုတ္တေသုတံသုဇေကုံဥဒ္ဓပါတိညာဏဥဒ္ဓပါတိပညာဥဒ္ဓပါတိဝိဇာဥဒ္ဓပါတိအာလောကဥဒ္ဓပါတိတံဘောပဏိတံဒုက္ခနိရောဓံအရိယတစ္ဆံသစ္စိကာတတိမေဘိက္ခဝေပုဗ္ဗေနတုတ္တေသုတံသုဇေကုံဥဒ္ဓပါတိညာဏဥဒ္ဓပါတိပညာဥဒ္ဓပါတိဝိဇာဥဒ္ဓပါတိအာလောကဥဒ္ဓပါတိဣဒံဒုက္ခနိရောဓဂမိနိဝိရိယအရိယတစ္ဆံဣဒံဒုက္ခနိရောဓဂ ामि နိဝိရိဒ္ဓအရိယသစ္စာတိဘိက္ခဝေဟုတ်ကဲ့အနန္တုတေသုတ္တမေသုဇေကုံဥဒ္ဓပါတိညာဏဥဒ္ဓပါတိပညာဥဒ္ဓပါတိဝိဇ္ဇာဥဒ္ဓပါတိအာလောကဥဒ္ဓပါတိသံဃောပဏိတံဒုက္ခနိရောဓဂ ामि နိဝိရိဒ္ဓအရိယသစ္စာဘာဝေတ္တပန္တိမေဘိက္ခဝေပုဗ္ဗေနတုတ္တေသုတ္တမေဘိက္ခဝေဇေကုံဥဒ္ဓပါတိညာဏဥဒ္ဓပါတိပညာဥဒ္ဓပါတိဝိဇ္ဇာဥဒ္ဓပါတိအာလောကဥဒ္ဓပါတိသံဃောပဏိတံဒုက္ခနိရောဓဂ ामि နိဝိရိဒ္ဓအရိယသစ္စာဘာဝိတံတိမေဘိက္ခဝေပုဗ္ဗေနံနုတုတေသုညာမေတုဇေကုံဥဒ္ဓပါရိညာဏဥဒ္ဓပါရိပညာဥဒ္ဓပါရိဝိဇ္ဇာဥဒ္ဓပါရိအာလောကဥဒ္ဓပါရိယာဝပြုဇ္ဇမေဘိက္ခဝေမေတုသရုသောရိယသစ္စေသုဧဝံတိပရိဝတံဒောရကကာရေတာဟုတာညာနာဒသနာနာသူဝေတောတံဟောတိနေဝတဝံဘိက္ခဝေသတုဝေနုဝေကမရေတာဗျောမကေနသမဏဗြဟ္မဏိယပဇာယနာတိဝမနုဿာယအနုတ္တရံကာမသံဝတိဝိတံဘုဒ္ဓောတိပိစိယတိဓာတောသဘောမေဘိက္ခဝေအိမေတုသုရုသောရိယသစ္စေတုဧဝံတိပရိဝတံဒွာရကကာရယတာဘုဒ္ဓံညာနာဒသနာသူဝေတောဟောတိအတဟံဘိက္ခဝေသတေဝကေလုံကေကမရေကေသဗ္ဗမကေသသမဏဗြဟ္မဏိယပဇာယသာတေဝမနုဿာယအနုတ္တရံကာမသံဘောတိဝိတံဘုဒ္ဓောတိပိစိယတိနာနေသပါဏာမေတ္တနာဥဒ္ဓပါရိအဂုပ္ပမေဝနုတိအယမန္တိမဇာတိနာတိဌာနိဘုဒ္ဓဘောတိဣဒ္ဓဘောဇဘဂဝါဒမနာပိဇဝဇိယဘိက္ခုဘဂဝါတောဘာတိတံပိဏ္ဏတုတိအိမသမေဇပါဏဝေယကရဏံသမေပိညာမန္တိအာယသမတောပုရိညတ
ဝိရဇံဝိဒမရဓမ္မစေကံဥဒ္ဓပါတိယံကေစီသူရိယဓမ္မံသဗ္ဗန္တံဣရောဓဓမ္မတိဘောဓိရေသဗ္ဗဓဘဝတဓမ္မစေကံဘုမာဒေဝသတ္တမနုသဝေသံယတဘဂဝါတံပါရဏတိယံဣတိပရတေမိတ္တာယေအနုဒရဓမ္မစေကံဘောဓိတံအပရိဝတ္တယံသဗ္ဗေနဝကံနိနဝေဝေနဝမရေနဝကံနဝဇေနစီဝါလောကတံတိဘုမာနာဒေဝနံသတ္တသုဒ္ဓဇာတုမဟာရာဇိကာဒေဝအတ္တမလို့သာဝေလုံးဣဒံဘဂဝတာပါရဏတိယဣတိပရဏေမိကရာယေနုတရဏဓမ္မစေကံဘဝတိတံအပရိဝတ္တယံသမဏေနာဝကမဏေနာဝဒေဝေနာဝမာရေနာဝဗြဟ္မနာဝကေနစီဘာလောကတမေတိစရုမဟာရာဇိကာနံဒေဝနံသတ္တံသုဘာတောလိကဒေဝသတ္တမလို့သာဝေလုံးဣဒံဘဂဝတာပါရဏတိယဣတိပရဏေမိကရာယေနုတရဏဓမ္မစေကံဘဝတိတံအပရိဝတ္တယံသမဏေနာဝဒေဝေနာဝသမဏေနဝဗြဟ္မဏေနဝဒေဝေနဝမာရေနဝဗြဟ္မဏေနဝကေနစုဘာလောကတမေတိဒါဝိနာနံဒေဝနံသတ္တသုရာယာမဒေဝသတ္တမနုသာဝေတုဧတံဘဂဝါဒဗာရဏတိယဣတိပဏေနမိဂရယေအနုဒရဓမ္မစေကံဘောဓိတံအပရိဝတ္တယံသမဏေနဝဗြဟ္မဏေနဝဒေဝေနဝမာရေနဝဗြဟ္မဏေနဝကေနစုဘာလောကတမေတိယာမနာဒေဝနံသတ္တသုရာတုတိတဒေဝသတ္တမနုသာဧတံဘဂဝါဒဗာရဏတိယဣတိပရဏေမိဂရယေနုဒရဓမ္မစေကံဘောဓိတံအပရိဝတ္တယံသမဏေနဝယမနေနဝဒေဝေနဝမာရေနဝဗြဟ္မဏေနဝကေနစီဝါလောကတမေတိဒုတိယနာဒေဝနာသတ္တံသုတ္တဝနေဝနရတိဒေဝသတ္တံမြတ်သောဘုရားဧတံဘဂဝါနာပါရဏတိယံဣတိပရဏေမိဂရယေနုဒရဏေဝစေကံဘောဓိတံအပရိဝတ္တယံသမဏေနဝယမနေနဝဒေဝေနဝမာရေနဝယမုနာဝကေနစီဝါလောကတမေတိနေမနရတိညာဒေဝနာသတ္တံသုတ္တဝပရဏိဝေတဝါသဝတိဒေဝသတ္တံမြတ်သောဘုရားဧရံဘဂဝါဒဝရဏတိယံဣတိပရဏေမိဂရယေနုဒရဏေဝစေကံဘောဓိတံအပရိဝတ္တယံသမေနဝံဗြဟ္မေနဝဒေဝေနဝမာရေနဝဗြဟ္မေနဝကေနစီဝါလောကသမေတိဗရာဏိဝေနဝသဝိနံဒေဝနာသတ္တံသုတာဓမ္မကာယကဒေဝသတ္တံအနုတာဝေလုံးဧတံဘဂဝတဗာရဏတိယအတိပရဏေမိစရာယေအနုဒရဏဓမ္မစေကံဘောဓိယံအပရိဝတ္တယံသမေနဝဗြဟ္မေနဝဒေဝေနဝမာရေနဝဗြဟ္မေနဝကေနစီဝါလောကသမေတိဣတိယတေနကရေနတေနလေနတေနမောတေနရောဘောလောကသံတောအဘုကိစီအယေသသဒ္ဒါတိလောကဓာတုသင်္ကံပိသံပကံပိသံဘောဓိအပမနောသဥလာရောဩဘာသလုံးဖြင့်ပါရူရောတေတ္တံမာဒေဝနံဒေဝနိဝဘဝတိအထဘောဘဂဝါဣမဥဒါနဥဒါလေတိအညာတိဝဒါဘောဘောဓိယောအညာတိဝဒါဘောဘောဓိယောတိအေဒီတံသမတောဘုညာတာအညာတိဘောဓိယောဒေဝနာမဟောတိဓဘောအယသဘာအညာတိဘောဓိယောဒေဝနာမပတ္တတံမောဝိဒိတဓမ္မောပရိယောကံလာဓမ္မောဒိဋ္ဌဝိစီေသောအရကရံကတောဝေသရိစအမတ်တော်အပရပစ္စယသတ္တုကာကလေးဘဂဝန္တဣဒ္ဓဒောသာလေဝိယံဗန္တိဘဂဝါဒောသာတိယပပိသံလေဝိယံဥပါသံဝန္တိအိမိဂုရိဘဂဝါဝဆသက္ခာဒောဓမ္မောစရဗြဟ္မစရိယံကာမဒုက္ခကအန္တပရိယယတိသာဝတ္တသအာသမတောဥပါသံဝရအဘောတိတိဓမ္မစကဘောဓနာသုတ္တံနိတိတံမေတ္တာနိတာကရောလောကေသမ္မာဘာတုဒုက္ခံကရောမေတ္တာတိကြလကံဒီဒုက္ခံဒုဂုတိတာပဇာလောကေသတ္တဝါလိလိခုံမိပေါ်လာလောကတကဘာတွင်နာမေတ္တာနိတာကရောမေတ္တာအေလူပွင့်ပြုပါဝင်ဝိလမင်းတိသမ္မာသတ္တဝါတည်းအေးများစေဟုအတရေချောင်းကားကောင်းမွန်စွာသာလေဒုက္ခံကရောသူလေဝန္တာငါလေးဖြင့်ပြုံးနှလုံးစိတ်ဝမ်းလာလာရေခုချမ်းသာကိုပြုလေဘာတူရန်လည်းကင်းဝေပေလိမကအိဒယစေဘုဆုံးညာအတ္တိသတ္တဝါအလုံးလို့သာနာမမေတ္တံတံတွင်ထွန်းတော့ပါသည်တိမေတ္တံတိစရရံတိရိမေတ္တာဝေလည်းရရေတ္တာဆောင်တိယဝါတို့ဖြင့်မေတ္တံတိစရရံတိရိမေတ္တာဝေလည်းရရေတ္တာဆောင်တိယဝါတို့ဖြင့်ဘုဒ္ဓတာဘုံဘုံလွန်တုံမမလာဒုတိယကုံသောအဇာကဝံကေဝေပြီးပြီး၌ဒီနေမြားစွာအလုံးသောသတ္တဝါတို့သည်ဥဒ္ဒန္တုကိုစေကဘိယံခွာ၍ဝန္တာတဘွားချမ်းသာတော်မူရပါစေကုန်၏အားလုံးကျမ်းမှာဆန္ဒရပါစေအနေဖြင့်ရပါစေခေါ်ယူဆန္ဒမြေလာပေါ်နေပြီးဆုံးရပါစေ။